ଗାଇସ୍, ମୋର୍ ଟିଟଲାଗଡ଼ିଆ ରେସିପି ଚ୍ୟାନେଲ୍ ସମସ୍ତଙ୍କୁ ଜୁହାର। ମୁଇଁ ଆଜି ବନଉଛେଁ ଚିକେନ୍ ବିରିୟାନୀ। ତ ମୁଇଁ କେନ୍ତା ବନାମି ଚିକେନ୍ ବିରିୟାନୀ ଦେଖବାର୍ ଲାଗି ମୋର୍ ଭିଡ଼ିଓରେ ଫାର୍ଷ୍ଟ ନୁ ଲାଷ୍ଟ ତକ୍ କେ ଟିକେ ରୁହ। ଇଟା ଫ୍ରେଣ୍ଡସ୍, ବିରିୟାନୀ ରାଇସ୍ ଏ ଫ୍ରେଣ୍ଡସ୍, ବାସମତୀ ରାଇସ୍। ଇଟାକେ ମୁଇଁ 1 ଘଣ୍ଟା ଲାଗି ବତରେଇ ଦେଇଥିଲି, ଯେହେତୁ ମତେ ବିରିୟାନୀ ବନାବାର ଅଛେ ଫ୍ରେଣ୍ଡସ୍। ତମକୁ ଯଦି ବିରିୟାନୀ ବନାବାର ଥିଲେ ତମେ ବି 1 ଘଣ୍ଟା ଲାଗି ବତରେଇ ଦେଇଥିବ ଫ୍ରେଣ୍ଡସ୍। ଆଉ ଇଟା ଫ୍ରେଣ୍ଡସ୍ ଚିକେନ୍, ଇଟାକେ ମୁଇଁ ସବୁ କିଛି ମେଲ୍ଟ କରି ସାରିନ ଫ୍ରେଣ୍ଡସ୍, ତମକୁ ମୁଇଁ ଦେଖେଇ ନାଇଁ ପାରି, ହେଥିଲାଗି ମୁଇଁ ସରି କହୁଛେଁ। ଇଥି ମୁଇଁ ଅଦା ରସୁଣ ପେଷ୍ଟ, ଧନିଆ ପାଉଡ଼ର, ଜିରା ପାଉଡ଼ର ଆଉ କଞ୍ଚା ମିର୍ଚା ଆଉ ଗରମ ମସଲା, ମିଟ୍ ମସଲା ଆଉ ମିର୍ଚା ଗୁଣ୍ଡ ଇନ ଲଗେଇ ସାରିନ ଫ୍ରେଣ୍ଡସ୍, ତମକୁ ଦେଖେଇ ନାଇଁ ପାରି। ତ ମୁଇଁ ତାକେ ଟିକେ ଢାକି ଦେମି 5 ମିନିଟ୍ ଲାଗି ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ବିରିୟାନୀ ରାଇସ୍ ବନାବାର୍ ଲାଗି ମୁଇଁ ଗୁଟେ ଛୋଟିଆ ଡେକ୍ଚିରେ ପାଏନ୍ ନେଲିନ ଫ୍ରେଣ୍ଡସ୍, ଦୁଇ ଗ୍ଲାସ୍, ଛୋଟ ଛୋଟ ଗ୍ଲାସ୍ରେ। ଫ୍ରେଣ୍ଡସ୍, ସେ ପାନି ଫୁଟି ଆଇଲାନ ଫ୍ରେଣ୍ଡସ୍। ଇହାଦେ ମୁଇଁ ଯେନ୍ ବାକି ଘି ଥିଲା ଫ୍ରେଣ୍ଡସ୍, 2 ଚାମଚ ଲଗେଇଦେମି ଇନ। ତାପରେ ମୁଇଁ ନୁନ୍ ଟିକେ ଲଗାମି ଫ୍ରେଣ୍ଡସ୍ ଇନ ବାସମତୀ ରାଇସ୍ ଲାଗି। ତାପରେ କାଜୁ ଆଉ ଦୁଇଟା ଲାଇଚି ଆଉ ତେଜପତ୍ର ଗୁଟେ ପକେଇଦେମି ଫ୍ରେଣ୍ଡସ୍ ଇନ। ତ ଫ୍ରେଣ୍ଡସ୍, ଦେଖିପାରୁଥିବ ପାନି ପୁରା ଉବଲି ଗଲାନ, ଫୁଟି ଗଲାନ। ଯେନ୍ ବିରିୟାନୀ ରାଇସ୍ ଥିଲା ଫ୍ରେଣ୍ଡସ୍, ଲଗେଇଦେମି ଇନ। ତ ଫ୍ରେଣ୍ଡସ୍, ଇହାଦେ ମୋର୍ ବିରିୟାନୀ ରାଇସ୍ ପୁରା ରେଡ଼ି ହେଇଗଲା। ଦେଖିପାରୁଥିବ ମୋର୍ ରାଇସ୍ ଗୁଟେ ବି ନାଇଁ ଭାଙ୍ଗବାର୍ ଫ୍ରେଣ୍ଡସ୍। ଦେଖୁଥିବ, ମୋର୍ ରାଇସ୍ ରେଡ଼ି ହେଇଗଲାନ ଫ୍ରେଣ୍ଡସ୍। ଇହାଦେ ମୁଇଁ ତାକେ ଛାନିରେ ଛାନିଦେବି କି ପାନି ଥିବା ସବୁ ପଲେଇଯିବା ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ମୋର୍ ଭାତ୍ ରେଡ଼ି ହେଇଗଲାନ, ବିରିୟାନୀ ରାଇସ୍ ମୁଇଁ ଛାନିରେ ଛାନିଦେମି ଫ୍ରେଣ୍ଡସ୍। ଏଟା ମୁଇଁ ଥାଲିଟେ ଖାପି ଦେଇଥାମି। ଏଠି ମୁଇଁ ଚିକେନ୍ ପାକ୍ କରମି ଫ୍ରେଣ୍ଡସ୍। ତ ମୋର୍ କଢ଼େଇ ଗରମ ହେଇଗଲାନ ଫ୍ରେଣ୍ଡସ୍, ମୁଇଁ ତେଲ୍ ନଉଛେଁ ଚିକେନ୍ ବନାବାର୍ ଲାଗି। ସେହି ତେଲ୍ରେ ଫ୍ରେଣ୍ଡସ୍, ମୁଇଁ ଲଙ୍ଗ୍ ପେନ୍ ନେଇ ଯାଉଛେଁ। ତାପରେ ଜିରା ଆଉ ତେଜପତ୍ର ଦୁଇଟା ଫ୍ରେଣ୍ଡସ୍। ଇହାଦେ ମୋର୍ ଜିରା ଫ୍ରାଏ ହେଇଗଲାନ ଫ୍ରେଣ୍ଡସ୍, ଯେନ୍ ପିଆଜ ମୁଇଁ କାଟିଥିଲି ସେଟା ଲଗେଇଦେମି ଫ୍ରେଣ୍ଡସ୍ ଇନ। ତାପରେ ଭାଜ୍ମି। ଫେର୍ ଥରେ କହୁଛେ ଫ୍ରେଣ୍ଡସ୍, ମୁଇଁ ଚିକେନ୍ରେ ସବୁ କିଛି ଲଗେଇ ଦେଇଥିଲି ନ ଫ୍ରେଣ୍ଡସ୍, ଟମାଟୋ ଟମାଟି। ତମେ ବି ସବୁ ଭଲସେ ଟିକେ ଲଗେଇ ଦେଇକରି ମେଲ୍ଟ କରି ସାନି କରି ରଖିଦେଇଥିବ ଫ୍ରେଣ୍ଡସ୍। ତାପରେ ଏଇଟା ଲଗାମା। ତାପରେ ପିଆଜ ଫ୍ରାଏ ହେଲା ପରେ ଫ୍ରେଣ୍ଡସ୍, କଲର୍ ଦେଇ ପରେ ଏଇଟା ଚିକେନ୍କେ ଲଗେଇଦେମା ଫ୍ରେଣ୍ଡସ୍, ତାକେ ଭାଜ୍ମା ଭଲସେ। ତ ଫ୍ରେଣ୍ଡସ୍, ଚିକେନ୍କେ ଭଲସେ ଭାଜିଲା ପରେ ଫ୍ରେଣ୍ଡସ୍, ପାନି ଛୋଟିଆ ଗ୍ଲାସ୍ରେ 1 ଗ୍ଲାସ୍ ଲଗେଇଦେମା, ଏଟାକେ ଢାକିଦେମା ଥାଲି ଫ୍ରେଣ୍ଡସ୍, 5 ମିନିଟ୍ ଲାଗି ଭଲସେ ସିଝିବା। ତ ଫ୍ରେଣ୍ଡସ୍, ତାକେ ଥାଲି ଟିକେ ଢାକି ଖାପିଦେବ 5 ମିନିଟ୍ ଲାଗି। ତ ଫ୍ରେଣ୍ଡସ୍, ବିରିୟାନୀ ରାଇସ୍ରେ ଲଗାବାର୍ ଲାଗି ମୁଇଁ କଲର୍ ନେଇଛେ ଫ୍ରେଣ୍ଡସ୍, ତୁମେ ବି କଲର୍ ନେବ। କଲର୍ ଲଗାଲେ ବିରିୟାନୀ ରାଇସ୍ ବହୁତ ସୁନ୍ଦର ଦିଶସି, ହେଥିଲାଗି ମୁଇଁ ରେଡ଼୍ କଲର୍ ଆଉ ଗ୍ରୀନ୍ କଲର୍ ନେଇଛେ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ମୁଇଁ ବିରିୟାନୀ ରାଇସ୍ରେ ମୁଇଁ କଲର୍ ଲଗେଇ ସାରିନ ଫ୍ରେଣ୍ଡସ୍, ତାକୁ ତୁମେ ବି କଲର୍ ଲଗାବ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, 5 ମିନିଟ୍ ପରେ ମୋର୍ ଇହାଦେ ଚିକେନ୍ ବି ସିଝିଗଲାନ ଫ୍ରେଣ୍ଡସ୍। ମୁଇଁ ଯେନ୍ ବିରିୟାନୀ ମସଲା ଅଛେ ଫ୍ରେଣ୍ଡସ୍, ବିରିୟାନୀ ମସଲା ଲଗେଇଦେମି। ଜାନିଛ ତ, ବିରିୟାନୀ ମସଲା ବିନା ବିରିୟାନୀ ଅଧୁରା ଏ। ସମସ୍ତେ ଜାନିଛ ନା ଫ୍ରେଣ୍ଡସ୍, ବିରିୟାନୀ ମସଲା ବିନା ବିରିୟାନୀ ଅଧୁରା ବୋଲିକିରି। ତ ମୋର୍ ବିରିୟାନୀ ପାଗର ଚିକେନ୍ ରେଡ଼ି ହେଇଗଲା ପୁରା, ଦେଖିପାରୁଥିବ ଫ୍ରେଣ୍ଡସ୍। ମୁଇଁ ଯେନ୍ ବିରିୟାନୀ ରାଇସ୍ ଅଛେ, ମୁଇଁ ତାକେ ଲଗେଇଦେମି ଫ୍ରେଣ୍ଡସ୍। ତ ଦେଖିପାରୁଛ ଫ୍ରେଣ୍ଡସ୍, ମୋର୍ ବିରିୟାନୀ ରାଇସ୍ କେତେ ସୁନ୍ଦର ଦିଶୁଛେ କଲର୍ ଲଗାଲା ପରେ ଫ୍ରେଣ୍ଡସ୍। ସେଥିଲାଗି ସମସ୍ତେ କଲର୍ ଟିକେ ଟିକେ ଲଗାବ ବିରିୟାନୀ ରାଇସ୍ରେ ଫ୍ରେଣ୍ଡସ୍। ଇତାକେ ମୁଇଁ ଧୀରେ ଧୀରେ ଆସ୍ତେ ଆସ୍ତେ ଘୋଟଲାମି ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ମୋର୍ ବିରିୟାନୀ ରାଇସ୍କେ ମୁଇଁ ଘୋଟଲେଇ ସାରିଲିନ ଚାଟୁରେ। ମୁଇଁ ଯେନ୍ ଘି 2 ଚାମଚ ଲଗେଇଦେମି ଫ୍ରେଣ୍ଡସ୍, ତୁମ ପାଖେ ଅଛେ ବୋଲେ ଜରୁର ଲଗାବ, ବହୁତ ଭଲ୍ ଲାଗ୍ବା। ଆଉ ଇତା ଉପରେ ଫେର୍ ଯେନ୍ ବିରିୟାନୀ ମସଲା ଟିକେ ଲଗେଇଦେମି ଫ୍ରେଣ୍ଡସ୍। ତାକେ ଫେର୍ ସେ ଟିକେ ଭଲସେ ଘୋଟଲାମି। ତ ହେଇଗଲା ଫ୍ରେଣ୍ଡସ୍, ମୋର୍ ବିରିୟାନୀ, ଚିକେନ୍ ବିରିୟାନୀ। କେନ୍ତା ଲାଗୁଛେ ତୁମକୁ କମେଣ୍ଟ ସେକ୍ସନରେ କମେଣ୍ଟ କରି କରି କହେବ ଫ୍ରେଣ୍ଡସ୍। ଆଉ ଥରଟେ ମୁଇଁ ଏନ୍ତା ଷ୍ଟାଇଲ୍ରେ ବନେଇ ଦେଖ, ବହୁତ ବହୁତ ଟେଷ୍ଟି ଲାଗ୍ବା ତୁମକୁ। ମୁଇଁ ତୁମକୁ କାଣା କହେମି, ଥରଟେ ବନାଅ, ତାପରେ ଜାନବ ଫ୍ରେଣ୍ଡସ୍। ମୋର୍ ବିରିୟାନୀ କେନ୍ତା ଲାଗୁଛେ ମତେ କମେଣ୍ଟ ସେକ୍ସନରେ କମେଣ୍ଟ କରବ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ଇଟା ମୋର୍ ବିରିୟାନୀର ଲାଷ୍ଟ ଲୁକ୍ ଏ ଫ୍ରେଣ୍ଡସ୍। ଇଟା ମୋର୍ ଚିକେନ୍ ବିରିୟାନୀ କେନ୍ତା ଲାଗୁଛେ ମତେ କମେଣ୍ଟ ସେକ୍ସନରେ କମେଣ୍ଟ କରି କହେବ ଫ୍ରେଣ୍ଡସ୍। ଆଉ ମୋର୍ ଥରଟେ ଟ୍ରାଏ କର ଫ୍ରେଣ୍ଡସ୍, ବହୁତ ବହୁତ ଟେଷ୍ଟି ଲାଗ୍ବା ତୁମକୁ। ମୁଇଁ ତୁମକୁ କାଣା କହେମି। ତ ମୋର୍ ଭିଡ଼ିଓ ଭଲ୍ ଲାଗିଥିଲେ ଫ୍ରେଣ୍ଡସ୍, ଟିକେ ଲାଇକ୍ କର ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆଉ ତୁମର ଫ୍ରେଣ୍ଡକୁ ସେୟାର କର। ଯଦି ମୋର୍ ଭିଡ଼ିଓ ତୁମକୁ ଭଲ୍ ଲାଗିଥିଲେ ଫ୍ରେଣ୍ଡସ୍, ଲାଇକ୍ କର ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ଆଉ ମୋର୍ ବିରିୟାନୀ ଆଉ ମୋର୍ ଗ୍ରେଭି କେନ୍ତା ଅଛେ ଫ୍ରେଣ୍ଡସ୍, ମତେ କମେଣ୍ଟ ସେକ୍ସନରେ କମେଣ୍ଟ କରବ। ମୋର୍ ଭିଡ଼ିଓ ଫାର୍ଷ୍ଟ ଲାଷ୍ଟ ଦେଖିଥିଲେ ବହୁତ ବହୁତ ଧନ୍ୟବାଦ। Thank you.